ሰኑ ዕላም ሓይሳም መተቕብለት እንተትለየኮ ኣኽባር ቀድም ግልኩም ሰልፌ ለዓባይ ኣርእሱም። 20 ዩንዮ ኣምዕል ሹሃዳእ እት ቀበት ወኻርጅ ዐድ ዘከረት። ሸዐብ ኤረትርያ ሹሃዳኡ እብ ሐበን ዘከረ። ኣምዕል ሹሃዳእ ዲብ ኻርጅ ዘከረት። ኣምሪካ ምን ምጅልስ ሕቁቅ እንሳን አንሰሐበት። እት ኣይቨሪ ኮስት ዝላም መደረት ሰበበት። ጣሊባን እት ረአስ ጄሽ አፍጋኒስታን ህጁም ወዳ። አርእስ ለአኽባር ታብዑ ጸናሕኩም፣ አዜ ዲብ ተፋሲሉ። 20 ዩንዮ አምዕል ሹሀዳእ እት ቀበት ዐድ ወኻርጅ እብ ሐበን ዘከረት። እሊ ለከስስ ተቅሪር ብነ፣ ተፋሲሉ ሄነ ምን ሓምድ አቡበከር። 20 ዩንዮ አምዕል ሹሀዳእ ኤሪትርያ እብ ሐበን ዛይደት ዘከረት። ርኢስ እስያስ አፍወርቂ ህዬ፣ ሕኩመት ኤሪትርያ ልኡክ አስክ አዲስ አበባ ተአትበግስ ክምሰል ህሌት ሐበረ። እብ ደረጀት ወጠን እት አስመረ እተ ገአት ሙናሰበት ረስምየት 20 ዩንዮ አምዕል ሹሀዳእ ኤሪትርያ፣ ርኢስ እስያስ አፍወርቂ፣ ውዘራእ፣ ውቁላም መስኡሊን ጀብሀት ሸዕብየት እግል ድሞቅራጥየት ወዐዳለት፣ ቃደት ዴሽ፣ ሜርሐት ደያናት፣ እት ኤሪትርያ ለመርከዞም ድብሎማሲን ወእብ አላፍ ለልትዐለብ ሸዐብ፣ ምን ሳዐት 6 አስቦሕ እብ ማርሺን ባንድ ወዕንቦባታት ለጠብጠው ሸባባት እንደ ትመረሐው፣ ምን ተምሳል ሹሀዳእ አስክ መቃብር መሔርበት አሴራር እብ እገር ወደው። እት መቃብር መሔርበት እተ ገአ በርናምጅ ዝክረት ርኢስ እስያስ አፍወርቂ፣ ስክርቴር ጀብሀት ሸዕብየት እግል ድሞቅራጥየት ወዐዳለት አሰይድ አልአሚን ሙሐመድ ስዒድ፣ ቃእድ ዓም ሀይአት አርካን ቅዋት ድፋዕ ኤሪትርያ ጀነራል ፊሊጶስ ወልደዮሃንስ፣ ርኢሰት መሕበር ወጠን አዋልድ አንሳት ኤሪትርያ አሰይዳ ተኽአ ተስፋሚካኤል፣ ወሓክም እቅሊም ምግብ ሜጀር ጀነራል ረመዳን ዑስማን አውልያይ ዕንቦባ ከረው። ርኢስ እስያስ አፍወርቂ እተ አስመዐያ ከሊመት፣ እለ ካብረት ዕለት እግል ተሕሪር ወጠን ወሕፍዘት ስያደት ለአስተሽሀደው፣ እብ ሕሽመት እግል ፊቃዶ እት ቀበት ዐድ ወኻርጅ ለልትረከብ ሸዐብ ኤሪትርያ ወድዩ ለአስመነ፣ ወለዖሸመ ወራታት ርያደት ወዓዳት ለሸምል ጽበጥ ሐቆ ለሐመደ፣ ሰነት 2018 እብ ፍንቱይ ምስል ለሐልፈት ሰነት መአንብተይት ካልኣይ ርቡዕ ዘበን እስትቅላልና፣ መርሐለት ተቅዪር አው መትዐዳይ ለልትረተን ሰኖታት ምን ገብአያ፣ እግልና ዮም ዓመት አምዕል ሹሀዳእ ጠምጠም ፍንቱይ ለለህይብ ክምቱ ሸርሐ። እት አቶብያ ክሉቅ ለሀላ አሆታይ ተጠውራት እግል ዐወቶት ኤሪትርያ ዝያድ ለትከድም እሉ አውለውየት ቱ ለቤለ ርኢስ እስያስ፣ ሸዐብ ኤሪትርያ ሌጠ እንደ ኢገብእ፣ ሸዐብ አቶብያመ እግል ዝያድ ሰር ዘበን እግል ናይ ካርጅ እድንያይ አጀንዳት እግል ልክደም እንደ ትበህለ ለተሐረ ስያሳት፣ ናይ ክልኤ ግም አብካት ክም ከስረ እብ ደጉስ እድንያይ ስያሳት ለጀረ ደማር፣ ለትከሰረ አብካት ወለትደፈዐ እስትሽሃድ ድቁብ ክምቱ እሸሬ፣ እትሊ ወቅት ቅሩብ እት መንጠቀትነ እብ ዓመት እት አቶብየ እብ ፍንቱይ ለትረአ አሕዳስ፣ መትሐሳር ዋጅብ ለለአትሐዝዩ ተጠውር ክምቱ ወደሐ። ርኢስ እስያስ እንደ አትላ፣ ክምሰል ናይ ኤሪትርያ ሕድ ለሸቢህ ናይ ሸዐብ አቶብያ ንየት እግል መቅርሕ ወውፋቅ ምስል ኤሪትርያ ፍጥር ሐዲስ ይኮን ሐቆ ለቤላ፣ እትሊ ናይ ደንጎበ ወክድ ልትነደእ ለጸንሐ አሆታይ አሻይር፣ ተአምርተ ሕርያን ሸዐብ ክምቱ እሸሬ፣ አትካመሎት ናይ ክልኢቱ ገባይል ወድወል ናይ ሕበር መሳልሖም ወተጠውሮም፣ እግል ዝያድ ክልኤ ግም ለተዕበው ወለአስተሽሀደው እቱ ሀደፍ ላጽሕ ሰበት ገብአ፣ እብ መሰባል ለእንከድም እቱ አውለውየት ቱ ቤለ። ርኢስ እስያስ እት ደንጎበ ለትፈናተ በራምጅ ዐማርና ምስል ግዋሬነ እብ ዓመት፣ እብ ፍንቱይ ህዬ ምስል አቶብየ እንደ አትራኤነ እግል ንርአዩ ጠቢዒ ክምቱ እሸሬ፣ አስክ ተሕሪር እስትሽሃድ ቃሊ ለደፈዕነ እቱ፣ ሐቆ ሕርያትመ እግል ሕፍዘት ስያደትና ሹሀደ ቤደ ለወዴነቱ ሰበት ቱ፣ አዜ ዝያድ እግል ንሽቀቱ ወገለድና ፈክ ሹሀዳና ቱ ሐቆ ለቤላ፣ ሕኩመት ኤሪትርያ በረ ምን ደዓያት እግል እሊ ተየልል ሓድር ዱቅሪ ወዝያድ እግል ትፍሀሙ ወናይ ሙስተቅበል ስታት ሽቁል እግል ተአፍግር ልኡክ አስክ አዲስ አበባ ተአትበግስ ክም ህሌት አፍሀማ። ለበርናምጅ ዝክረት እግል ሙስተንክር ወታሪክ ሹሀዳና ወገለድ ሸዕብ ኤሪትርያ እግል ፈዓልየት አማናቶም ለሸርሕ ጽበጥ እቡ ናይር ዐላ። ሸዕብ ኤሪትርያ ሸምዕ እንደ አብርሃ እግል ሹሀዳኡ እብ ሐበን ዘከረ። ዮም 19 ዩንዮ ምሰ ዲብ መዲነት አስመረ አላፍ ለተዐለብ ሸዐብ ለሻረከ እቱ አሴራር ሸምዕ እብ ማርሺን ባንድ እንደ ትመረሐ ሜዳን ሄለል ሰብተምበር እተ በጽሐ እቱ፣ መዕነት 20 ዩንዮ ወእስትሽሃድ ለሸርሕ ጽበጥ ፈን ትቀደመ። ሓክም አቅሊም ምግብ ሜጀር ጀነራል ረሙዳን ዑስማን አውልያይ ዲብ አስመዐ ከሊመት፣ ናይ ዮም ዓመት 20 ዩንዮ ሩእየት እብ ክድመት ለትብል ስቅራት እት ፍዕል እግል ተርጀሞት ገለድና ለነአጀድድ እታተ ሐቆ ለቤለ፣ ክምሰለ ሹሀዳ ኤሪትርያ አርወሐቶም ለቃልየት እግል ሸዐብ ወወጠን ለትበረዐወ እተናደለው እተ ሀደፍ እቱ እንደ ሐጠጥና፣ እማነቶም እግል ነትምም ናይ እሎም አዘ ለህሌነ መስኡልየት ክምሰልታመ አትፋቀደ። መሽተርከት እተ ሀበው ረአይ፣ እት ክል ሰነት ሸምዕ እንደ አብረህና እግል ሹሀዳእና ለትገብእ ዝክረት፣ ፈድልኩም ሰላም ወረህየት ረከብና፣ ጋንኩም ልስከብ ለትብል መዕነት ክብድት ክም ጸውር እንደ ሸርሐ፣ እምበለ ዝክረት እማነቶም እግል ንርፈዕ ወዓይላቶም እግል ረዓዮት ለቦም ትመዳሊት አከደው። አምዕል ሹሀዳእ ኤሪትርያ እብ ደረጀት አቃሊም እብ ለትፈናተ ጽበጥ ዘከረት። እብ ደረጀት አቅሊም ጋሽ ባርካ እት መዲነት ባርንቶ ዲበ ለገብአት መናሰበት፣ እት ዮም 19 ዩንዮ እብ አላፍ ለተዐለበው ስካን እት አግዳ ሸዋርዕ መዲነት ባርንቶ እብ ማርሺን ባንድ ወዴሽ እት ልትመርሖ አሴራር ሸምዕ፣ እት ዮም 20 ዩንዮ ህዬ ምን ከርስ መዲነት ባርንቶ እስክ መቃብር ምሕርበት ሄራር እብ እገር አሴራር ወደ ዲብ ሀለው፣ እት ድዋራት ፕሪማ ካንትሪ ለጸንሐ ዓጭሞታት ሹሀዳእ እት ናይ ሕሽመት አካኑ ትቀበረ። እት አቅሊም ግብለት በሐር ቀያሕ ሄኒ ሸምዕ እንደ አብረሀው፣ ምን መዲነት ዐስብ አስክ መቃብር ምሕርበት ናይ 10 ኪሎ ሜትር ሄራር እገር እንደ ወደው፣ ፈራሰት ሹሀዳእ ለሸርሕ ለትፈናተ ጽበጥ ቀደመው። ሕድ እባ ሸብህ እብ ደረጀት አቅሊም ዐንሰባ እት መዲነት ከረን ዲባ ለገብአ በርናምጅ ዝክረት፣ እት ዮም 19 ዩንዮ አሴራር ሸምዕ፣ እት ዮም 20 ዩንዮ ሄኒ ከሊማት ወብዕድ ጽበጥ እቡ ጋምል ዐላ። ሐቆለ በርናምጅ ሄኒ ሸዐብ እት እዳረት ደዋይሕ ስስ ለዳለ መዓያ ዳስ እንደ ጀምዐ፣ ምስል ዓኢላት ሹሀዳእ ክምሰል አማሕበረ ወኪል ኤሪና አትአመረ። እብ ደረጀት አቅሊም ቅብለት በሐር ቀያሕ እት ዮም 19 ዩንዮ እት ትምሳል ሹሀዳእ ጥዋለት አሴራር ሸምዕ፣ እት ዮም 20 ዩንዮ ሄኒ ሄራር እስክ መቃብር ምሕርበት እንደ ወዳ ሹሀዳኡ እብ ሐበን ፈቅደ ወገለዱ አጀደዳ። እት መዲነት ዐዲ ቀይሕ እብ ደረጀት አቅሊም እተ ገአት መናሰበት ሄኒ 19 ዩንዮ አላፍ ስካን ደረሳ ኩልየት ወቅዋት ድፋዕ እብ ማርሺን ባንድ እንደ ተለው ሸምዕ አብርሀው ወአስክ መቃብር ምሕርበት በጽሐው። 20 ዩንዮ ሄኒ ዝያድ 500 ዓጭሞታት ምሕርበት ሹሀዳእ ምነ እት ዶሉ ለዐለ እተ አካን እንደ ጀምዐ እት ሐዲስ መቃብር ምሕርበት እብ ሕሽመት ቀበረ። እት አምሪካ፣ ከነዳ፣ ኢማራት፣ ስዑድያ፣ ኢጣልያ ወኦስትርያ ለነብሮ ምዋጥኒን እብ መናሰበት 20 ዩንዮ ዲበ ወደዋ ዝክረት ሐበን ገለዶም እብ ድግማን አጀደደው። ኤሪትርዪን ስካን ፊላደልፍያ ወድዋራ እት ሹሀዳኦም ለቦም ተ ሕሽመት እታ እብ ሄራር እብ እገር ወአብርሆት ሸምዕ እት ሸርሖ፣ እግል ረዘቆት ሰንዱቅ እማነት ሹሀዳእ 6600 ዶላር ትበረዐው። እት ሐልፋ ክለ ሰነትመ 18000 ዶላር ክምሰል ትበረዐው ተአመረ። ሕድ እባ ሸብህ ስካን መዲነት ቺካጎ ወድዋራ እግል 30 ዓኢላት ሹሀዳእ መስኡልየት ማርዒት ጸውሮ ዲብ ሀለው፣ ምን ሰነት 2004 እት መዓል ዓኢላት ሹሀዳእ ለልውዕል ሐድ 220000 ዶላር ክምሰል ትበረዐው ምነ አካን ለበጽሐተነ ሐብሬ ተአፍህም። ልክና እንደ ሀላ እት መዳይን ዊንፔግ፣ ኤድመንተን፣ ሳስካቱን፣ ኪችነር ወጋልፍ ከነዳ ልትረከቡ መዋጥኒን አጀኒቶም መዕነት እስትሽሃድ ወዐውል ሕርየት ለለአደርስ ጽበጥ ቀደመው እግሎም። ኤሪትርዪን ስካን ዱበይ ወቅብለት ኢማራት ሸምዕ እንደ አብረሀው ሹሀዳኦም እንደ ዘከረው ኤሪትርያ ጥውር እግል ብንየት መዳሊቶም አከደው። እት ጅዳ ስዑድያ ዲበ ለገብአ በርናምጅ ሄኒ መስኡል ሽኡን ቁንስልየት አሰይድ ሳልሕ መሕሙድ እተ አስመዐ ከሊመት፣ እትለ ሰነት እግል 91 ዓኢላት እት ማርዒት ለልውዕል ሐድ 204000 ሪያል ክምሰል ትበረዐው፣ እት ሐልፈ 14 ሰነት 577 ስካን ጅዳ መስኡልየት ማርዒት ናይ 1158 ዓኢላት ሹሀዳእ ክምሰል ነስአው ሸርሐ። እምበል እሊ፣ እት 15 መዳይን ኢጣልያ ለነብሮ ምዋጥኒን ሐበን ዝክረት ሹሀዳእ ለሸርሕ ለትፈናተ ጽበጥ ቀደመው። እት ሚላኖ ዲባ ለገብአ በርናምጅ ዝክረት መስኡል ሽኡን ጃልየት አሰይድ ግርማይ ሀብቴ ሚካኤል እተ አስመዐ ከሊመት፣ ሹሀዳእና ምን አጅል ሸዐቦም አርወሐቶም ቃልየት ቤዛ ክምሰል ወደው እንደ ሸርሐው፣ ለእግል ዓኢላቶም ገብእ ሰዳይት ረሐት ደሚር ለከልቅ ምን ገአ እብ ዝያድ መትነዛም እግል ልተላለ አትፋቀዳ። እብ ጀህት ብዕደት ጃልየት ኤርትርይን ስካን ኦስትርያ እት መዲነት ቪየና እንደ ጀመዐው፣ እግል ርህየት ወሰላም ስያደት ወውሕደት ኤርትርያ ለአስተሽሀደው ሹሀዳእ ፊቃዶ ዝያድ ኩሉ ክምሰል ልርኡ እንደ ሸርሐው፣ እብ ሹሀዳሆም ለልትሰመዖም ሐበን ሸርሐው። እት መዲነት ከረን ስካን እዳረት ደዋይሕ ዋሊኩ፣ እብ መናሰበት 20 ዩንዮ አምዕል ሹሀዳእ ኤረትርያ፣ እት ቅበቶም እግል ለነብሮ 75 ዓኢላት ሹሀዳእ ዝያድ 15,000 ናቅፋ ትበረዐው። ህቶም እተ ለሀበው ረአይ፣ ረዓዮት ዓኢላት ሹሀዳእ እግል ሕኩመት ሌጣ ለልተረክ ክም ኢኮን እንደ ሸርሐው፣ ለእግላ ወደው መሻረከት እት መጦር አብያቶም ቤዛ ወጠን ለገኡ ፍራስ ክም ሀለው እግል ሽርሐት ክምሰል ተሐበረው። እሊ እት ክል ሰነት እት አምዕል ሹሀዳእ ለትገብእ ሰዳይት ሸዐብ እግል ረሐት ደሚሩ እብ ምራድ ኖሱ ለወድዩ ክምሰልቱ ለሸርሐ መስኡል እዳረት ደዋይሕ ስስ አሰይድ በኺት ግብጣን፣ እትሊ 13 ሰነት ለአዶራ በርናምጅ ዳስ መዓያ እንደ አዳለው ምስል ዓኢላት ፍራስ ክምሰል ለአመሕብሩ አፍሀመ። ሰዳይት ለገአት እግለን ዓኢላት ሹሀዳእ እብ ተረተን መባደረት ለዓኢላት ሐቆ ለሐመደው፣ ሀደፍ ውላዶም እት ካቲማሁ እግል አብጽሖት ክመ ዲመ ዱሉያም ክምሰል ሀለው አተመረው። ስካን ዋሊኩ እብሊ እት ሰነት 2005 ለአንበተው በርናምጅ ሰዳይት ዓኢላት ሹሀዳእ እብ ጀምዕ ሐድ 100,000 ናቅፋ ክምሰል ትበረዐው ምነ አካን ለበጽሐተነ ሐብሬ ተአፍህም። ሐይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። አምሪካ እት ጀኔቫ እተ ምና ለመርከዙ ምጅልስ ሕቁቅ እንሳን መነዘመት ምጅልስ ቅራን ክም ፈግረት እት ዮም 19 ዩንዮ ረስሚ አተመረት። ዳይመት ሰፊረት አሜሪካ እት መነዘመት ምጅልስ ቅራን ኒኪ ሄሊ ቀራር ሕኩመት እበ ከስስ እተ አፍገረቱ ሸሬሕ፣ ለምጅልስ አሜሪካ ለጠልበቱ ተቅይር እግል ሰርግል ክም ኢቀድረ እንደ ሸኬት፣ ዐዳ ክፋል ናዩ እንደ ገአ እግል ተአተላለ ንየት ክምሰል አለባ ወደሐት። አሚን ዓም መነዘመት ምጅልስ ቅራን አንቶኒዮ ጉተሬዝ እተ ሀበየ ሸሬሕ ሄነ፣ አምሪካ ለነስአታ ምስዳር ለተትአስፍ ክምሰል ተ ሸርሐ። ቀደም እላመ አሜሪካ ምና እብ ምጅልስ ቅራን ለተአየደ እድንያይ እትፋቅ ፓሪስ ናይ ተቅይር ጀው፣ እድንያይ እትፋቅ ላጅኢን መነዘመት ምጅልስ ቅራን፣ እድንያይት መነዘመት ተዕሊም፣ ዕሉም ወዓዳት በህለት ዩኔስኮ ክምሰልሁመ ምን እድንያይ እትፋቅ በርናምጅ ነወዊ ኢራን ክምሰል ፈግረት ልትአመር። አሜሪካ ምን እሊ እድንያይ መጅልስ ክም ፈግረት ልትሸረሕ ለሀላ፣ እት ቀድየት ላጅኢን እባ ትነስኡ ለህሌት ምስዳራት ወተአትያ ለህሌት ሲያሰት ምን መነዘመት ምጅልስ ቅራን አትዓገቦት ድቁብ ሳድፋ እተ ለሀለት ወቀት ቱ። እት ዮም 19 ዩንዮ ዲብ መርከዝ ትጃረት ኣይቨሪ ኮስት ላተ መዲነት አቢዣን እባ ዘልመት ዝላም ዐገብ ወህታ እባ ሰበበቱ ብቆት ወሓይዝ ወተርቅ እብ ሑድ 18 ነፈር ሞተው። ብዝሓም ብዕዳም ምክራዮም ቅዊት ክምሰል ህሌት ለሸርሐው ሰብ መዝ ኣይቨሪ ኮስት፣ ዕልብ ለአረይ ገአው እግል ሊዚድ ክምሰል ቀድር ፈርሀቶም ሸርሖ። እብል እታ ዝያድ 5 ሚልዮን ሸዐብ ለነብር እታ መዲነት ለትከሰታ ብቆት፣ ብዙሕ አብያት፣ መካይን ወብንየት ተሕትየት መዋሰላት ክምሰል ደመራት ሸርሐ። እምበል እሊ ብዝሓም ስካን ናይላ መዲነት እባ ብቆት ጠቢዐት እት ከርዶን አትያም ክምሰል ህለውመ ተሐበረ። ሰብ መዝ መንገፎ አርወሐት ምዋጥኒን እብ ደማን ለበ አካን ክምሰል ገዐዘው ሸርሐው። አትራያም ሊክ አብጠሮት ዘብጥ ለትጋረፈት ሐረከት ጣሊባን ዮም 20 ዩንዮ እት ምውዳቅ ጸሓይ አፍጋኒስታን ለልትረከብ መዓስከር ዴሽ ናይል ዐድ እቱ ህጁም ክምሰል ወዴት ተአመረ። እበ ህጁም ወሐቆሁ ለጀረ መትባዳል ዘብጥ ምን ክልኢቱ ለጀሀት ዝያድ 45 ነፈር ክምሰል ትቀተለው ወተሓከረውመ መተቅብለት ለሐብሮ። እበ ሐደስ ኢመስኩበት ናይላ ድዋር ዝያድ ክምሰል ትኬለመትመ ተአመረ። ጣሊባን አሰክ ዒድ አልፈጥር ለሐልፍ ምስል ሕኩመት አፍጋኒስታን ለአቴተ እትፋቅየት አብጠሮት ዘብጥ እግል ትትካረም ለትቀደመ እተ ሊካ፣ እት ዮም 18 ዩንዮ ክምሰል ትጋረፈታ ልትአመር። ለሐሽም ሙሰላሕ ቀደም እላ እብ ሕኩመት አፍጋኒስታን ለትቀደመ እቱ ህድግ ሰላም ክምሰል ኢልትከበቱ ሻርሕ ክምሰል ዐለ ልትአመር። ሐይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ሄነ ሐድገኩም።